Hi guys, how are you? କେନ୍ତା ଅଛ? ଭଲ୍ ଅଛ ତ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆରୁ ଆଜ୍ ମୁଇଁ ତମକେ ଦେଖାମି ହାଇଦ୍ରାବାଦର ଖରା। ଯେନ୍ ହିସାବେ ହାଇଦ୍ରାବାଦ ଥି ଖରା କରୁଛେ ଯେ ଦିମାଗ ଖରାପ ହେ, ଜାନଲ କି ନି? ଇଟା ଦେଖ, ଆମେ କିନି ମ୍ୟାଟ୍ ମଡୁଛୁଁ। ଆଜ୍ 12-1 ବଜି ଗଲା ମ୍ୟାଟ୍ ମଡା କିନି, ହେଥିର୍ ଲାଗି ଖରାର୍ କିନି କେନ୍ତା ଗରମି ଯେ ଜନା ପଡଲା। ଆରୁ ଓଡ଼ିଶାକେ ବହୁତ ସୋର୍ ଲାଗ୍ସି ଖରା କଲେ, ଜାନଲ ତ। କେହିଁ ଆସ୍ନୁ ରେ ହାଇଦ୍ରାବାଦ, ଏନ୍ତା ଲାଗ୍ସି। ଦେଖ, ଇଟା ରିଙ୍ଗ ବାଲି ମାନେ କିନି ପୁରା ଥପି ତରା ତରା କୁଚି ହେଇ ବସିଛନ୍ ବିଜିରେ। ଇଟା ଗୁଟେ ରିଙ୍ଗ ବାଲା, ଏଟା ଗୁଟେ ରିଙ୍ଗ ବାଲା, ଆଉରି ଇଆଡ଼କେ ଇଟା ଗୁଟେ ବସିଛେ ରିଙ୍ଗ ବାଲା। ଏଇଟା ସମସ୍ତେ କିନି ତୁମ୍ ତୁମ୍ କରି ବସିଛନ୍ ଖରା ଦେରେ, କାଁ କରବେ। ଆର୍ ଟ୍ରାକ୍ଟର ଡ୍ରାଇଭର ତ ଛାଡ଼, ତାର୍ ଗାଁଡ଼ ଫାଟି ଯାଉଥିବା ବିଚରାର୍। ଆର୍ ଇଟା ଦେଖ, କେନ୍ତା ହାତୀ ବାଲେ ତାକର୍ ଟକର୍ ଛାଡ଼ି ଯାଉଛେ ଖରାତି, କାମ୍ କରୁଛନ୍, କୋଇଲା ଡାଲୁଛନ୍। ଭିଡିଓ ଭଲ୍ ଲାଗଲେ ଲାଇକ୍ ଟେ କରବ, ଦେଖ, ସବସ୍କ୍ରାଇବ୍, ଅଲ୍ ନୋଟିଫିକେସନ୍ ବି, ବେଲ୍ ଆଇକନ୍ ଟେ କରବ। ଆର୍ ଇଟା ଦେଖୁଛ କେଁ, ଇଟା ଆମର୍ କାରଖାନା। ଆର୍ ଖରା ଦେଖେଇ ଦଉଛେଁ ଉପରୁ କେନ୍ତା ହାଲୋଜିନ୍ ଲାଇଟ୍ ଦେଖଉଛେ ଯେ, ଯେନ୍ ଦେଖଉଛେ ଯେ ତମେ ତ ଇଟା ଖରା ତ ଦେଖିକରି ବୁଆ ବଲବ। ଆରୁ ଇଆଡ଼କେ ଦେଖ, ଇଟା ଆମର୍ ମ୍ୟାଟ୍ ମଡ଼ା ଚାଲିଛେ, ଯେନ୍ ବର୍ତ୍ତମାନ ଛୁଟି ହେଇଗଲାନ ହାତୀ ମାନକର୍, ଆମେ ବି ଯାଉଛୁଁ ନା। ଟାଟା, bye bye.